की एक पहचान बन जाए। हर कदम ऐसा चलो कि निशान बन जाए। यहाँ जिंदगी तो हर कोई काट लेता है, जिंदगी जियो इस कदर की मिसाल बन जाए। अच्छा क्या है? ठीक है देंगे यार, क्या करियो देंगे यार, और तो बढ़िया तो। अच्छा यार चल ठीक है, तो पान बन खा चला चला बड़ा वीडियो कैमरा करते हो। क्या बोला तूने? सही पकड़े हैं। ओ भाई ये क्या है यार कुछ ना बोलो। बस बस କୁଆ ଯାଇଥିଲା ଆଜି? ଯାଇଥିଲି ବାଲିଯାତ୍ରା ଦେଖି ସ୍ୱର୍ଗ ଦ୍ୱାର ବୁଲିକି ଆସିଲି ଆଉ। ବାଲିଯାତ୍ରା ନା ପୁରୀ ଯାଇଥିଲ? ଏ ପୁରୀ ପୁରୀ ବାଲିଯାତ୍ରା ହଉନି କି? ସେଇଠି ବୁଲିକି କେବେ ଯାଇଥିଲ? କାଲି ଯାଇଥିଲୁ। କାଲି କାହା ସାଙ୍ଗେ ଯାଇଥିଲ? ସାଙ୍ଗସାଥି ସାଥିରେ ଯାଇଥିଲ ବୁଲିବାକୁ, ଗୋଟେ ମଜା ସଜା ଯାଅ, ବଢିଆ ବଢିଆ ତମ ଜୀବନ। କିନ୍ତୁ ଆମେ ଦେଖ ଯାଇପାରୁନୁ ପୁରୀରେ ରଥଯାତ୍ରାରେ, କିନ୍ତୁ ତମେ ଯାଇକିରି ବୁଲିକି ଆସିଛ। ତମର କି ସୌଭାଗ୍ୟ। ତମେ ଯାଅ ପୁରୀ ବେଳାଭୂମିରେ ତମେ ଆସିଛ, ଯା ବଡ ଦାଣ୍ଡ ସ୍ୱର୍ଗ ଦ୍ୱାର ବୁଲିକି ପଳେଇ ଆସିବୁ। ବାହ ବଢିଆ। ଏ କଣ ଖାଇଲ ସେଠି? ସେଠି ଭଲ ଭଲ ଆଇଟମ ସବୁ ହେଇଥିଲା। ନାଲି ପକା ଆଉ। ଆଚ୍ଛା ଆଚ୍ଛା ଆଚ୍ଛା, ଆଉ କଣ ଦେଖିଲ ସେଠି? ସେଇଠି ସବୁ ବିଭିନ୍ନ ପ୍ରକାର ଆଇଟମ ସବୁ ଦେଖିଲୁ, ବୁଲାବୁଲି କଲୁ, ସବୁ କିଛି କଲୁ। ଯୋଉ ବାହୁଡା ଯାତ୍ରା ଯାଇଥିଲ? ବାହୁଡା ଯାତ୍ରା ଯିବୁ। ଆଚ୍ଛା, ଯୋଉ ଆଉ ସୁନାବେଶ ଏବେ ଗଲା ଦେଖିଲ? ପୁରୀ ଯାଇଥିଲ, ସେ ଯୋଉ ଇଏ ଆମର ସମୁଦ୍ର କୂଳ ଯାଇଥିଲ ନା? ଆଚ୍ଛା, ଆଉ କଣ ଆଜି ଖାଇଲ କଣ? ଆଜି ସାରା ଏଇଟା ସାଧା ଖାଇ ହେଇଛୁ ଆଉ। ସାଧା? ଆଜ୍ଞା ସାର୍। ଆଉ କୁଆଡେ ଯାଇଛ? ଆଉ କୁଆଡେ ସବୁ ଯାଇଥିଲ ବୁଲାବୁଲି? ବକ୍ରିଦରେ ବକ୍ରିଦରେ ଆଉ କୁଆଡେ ସବୁ ଯାଇଥିଲ? ଯାଇଥିଲୁ ଏଇଠି ଆଉ ଗାଁ ସାଇପଟ ସାଇଡ ଯାଇଥିଲୁ ଆଉ। ଆଉ କଣ ଗୋଟେ ଗୀତ ଗାଇଲ? ନାଇଁ ଗୀତ ଗାଇବି। କିଛି ଜାଣିନ ଗୀତ ବିଷୟରେ? अरे कहना क्या चाहते हो? अरे हीरो को ले बैठी हो। खत्म दवा ना आज केटा करियो। अच्छा टमाटर से दामिका जिनस जाकि सबुठु भारी जिनस हूँ एटा। एटा कोन दामिका? लोड होते दामिका। ताटू भारी जिनस ये। झूठ बोल रहा है।